อ๋อเจ้าเนี่ยพูดอะไรสิมาโรสโซโซไอ้ยังอ่ะบ่เนาะไอ้ยังสิมาโรยาวอะไรเนี่ยอันนี้ที่เลยตั้งแต่ตั้งแต่ลานนี่เด้ยามาบีอาลูเรกูตัวจีโรยาบาร์เด็กกางเกงมาลูเรลลาเลยไอ้ที่มาป่าละเด็กคลีเร่เนาะตัวคลีเร่ก็ไปมาตัวนี้มาเลยเนาะไอ้เราจะมาโรตัวจีบ่ได้เลยสิมาโรอ่ะบ่มาบีอาเลยเสียมาดีไปเลย ตัวจีบ่อ๋อดูคลีเร่ไม่ยาวดูเกย์ยังไม่ดูคลีเร่ปีนี้อะไรปีนี้อะไรยี่จีเดลีเนาะปีนี้ก็พาจีโอ้อาลูกพบอยู่ตัวเต็มสิเดลีอะไรจะเอาเสมาดูจ้างพูดเนาะแค่เกย์จ้าก็ล่าจ้าโอ้เสมาดูปนานามาทาวช่วยจ้างเนี่ยล่าจ้าเลยไม่ชิบเนาะล่าจ้าไม่ชิบไม่เสียมาดูจ้างเอาเนี่ยจ้างจะพูดสิเดปูบ้าวเนี่ยเสมาดูดีเนี่ยที่กูเสพพูดเนี่ยเดลีจ้างเนี่ยสวยท้ายสวยเอาเลยเจ้าสุดเนี่ย ท้ายสุดยังไงเสมาดูคลิโอเนาะคลิโอคุยกับคนเศร้าเยี่ยมมาเยี่ยมทุกอะไรเลยตัวคลิโออายังโอ้ก็ยุ่งใส่ช่วยเปล่าติดต่ออย่างไรเช่นมาบ่เนาะมีอะไรต้องเพียงคลิโอติดต่อมีอะไรก็ไม่ต้องไปที่พี่เราคนไหนมาไว้คนนี้เช่นจ้าบ่เนาะจะไปเมลูเจ้ามีมือเจ้าดีช่วยเปล่ายังไงวิสุเรศมาตัวรีมาดีแค่ไหนเนาะดิโอ้กูก็ยังไม่เลยบ่เนาะแต่ช่วยเจ้าเลย official มีบ้างก็official พี่บอกยังไงลุยชีเอ็ดช่วยเจ้าเลยเอ็น official พี่บอกมายังไงลุยชีเอ็ดบ่เนาะส่วนใหญ่ข้าจะมีอะไรพี่น้องช่วยเปล่าลูกพี่ก็เอ็น official อย่างนี้เอ็ดบ่เนาะอย่างไรข้าจะรอตอนนี้ตัวตัวมีอะไรมีบ้างตัวไหนน่ากูไล่ยังไงข้าจะรอตัวมาปีนี้แค่เกิดตัวเสียแต่ช่วยเจ้าออกมาเยอะอะไรพันมีส่วนใหญ่มีบ้างปีเจ้าหน้าเปลี่ยนไอ้แค่เคลียร์ชีเอ็ดบ่เนาะแต่เราได้ใช่ไหมตัวเดือนก่อนเราจะปีนี้คุยแล้วเราพี่เราคนนั้นก็
နိုင်ဘူးဒါတွေကစကျွန်တော်တို့အစီအစဉ်မို့လိုအပ်တယ်ဆိုပြီးတော့ကျွန်တော်တို့ရှင်းပြအောင်လေးစပြီးတော့ဒီ90 95 99ပေါ်အတီးတီးအမှအကြောင်းလေးတီးတီးပေါ်လာကြတယ်ပေါ့နော်အကြောင်းမျိုးနဲ့ခြေနေမျိုးချောင်းပြောင်းရွှေ့လာတဲ့ရွှေပြောင်းတောင်းသူကြောင့်များအတွက်ရွှေပြောင်းဆရာပြောင်းနေတဲ့ရေဖွဲ့ရမယ်ဆိုရင်ကျွန်တော်တို့ရွှေပြောင်းကျောင်းသားတွေကိုဖွင့်ပေးမယ်ဦးစီးဝေကန်လုံးမဲ့စာပင်ကျောင်းဆိုတာမရှိတဲ့လောက်ရှားတယ်အဲ့လိုရှားတဲ့နေရာနေကုသွေးတွေကုသားတွေစာမတတ်ရင်ဘသူနဲ့နာမလဲကျွန်တော်တို့ပဲနဲ့နာမှာပါဒါကြောင့်ကျွန်တော်တို့ကရွှေပြောင်းလူသမားတွေရဲ့တာသမီတွေရဲ့ရင်သွေးငယ်တွေကိုအမိနိုင်ငံရဲ့ပညာရေးပြည်ပြည်ဆိုင်ရာရဲ့ပညာရေးတွေကိုသင်ယူနိုင်အောင်ကျွန်တော်တို့သင်ကြားပို့ချပေးနေရဟာကျွန်တော်တို့အတွက်ဂုဏ်လေးကိုယူပါတယ်ဝမ်းလဲဝမ်းသာမိပါတယ်ဒီမအနေနဲ့ဖြစ်ချင်တာတော့ဒီတောင်းသားဒီကလေးတွေကိုအခြေကြိုက်သူတို့နိုင်ငံအတွက်ကြိုးရှိတဲ့လူဖြစ်စေချင်တယ်ဒါကြောင့်ပညာရေးဘက်မှာဟိုကျွန်မတို့ဒီမြန်မာပြည်ကအစိုးရအနေနဲ့လည်းကူညီထောက်ပံ့တယ်ဘာပြောချင်လဲဆိုတော့ကလေးတွေကဒီဘက်မှာပညာသင်ကြားတာကောင်းပါတယ်လွတ်လပ်ခွင့်လည်းရှိပါတယ်တော်သူတို့တင်ကျင်းနေပါတာပေါ့မျိုးမျိုးတဲ့တင်ကြပြရှိတယ်လေတကယ်တာဒီကြောင်ကလေးတာမရှိခဲ့ဘူးဆိုရင်ကျွန်တော်တို့ဘဝမှာအရန်ရင်လေးဖို့ကောင်းတယ်ဘာရောက်ဆိုတော့မူရသေးွားကနေရာတိုင်းနေရာတိုင်းမှာမြို့တိုင်းရက်ွက်တိုင်းရက်ွက်မြို့ရတိုင်းမှာအများကြီးရှိနေဒါကကဘာတောင်းတိလူတိုင်းအသိမိဘလည်းသိဆရာမသိဒါပေမဲ့အဲ့ဒီဟာကိုကျွန်တော်တို့ထိုင်တိုင်းတာကလေးမိဘတွေတောင်မှကြောင်ပိတ်တောင်မှဘာလို့ပြောလဲမပိတ်ချင်ဘူးသူတို့ကလေးတွေသူတို့အလုပ်လုပ်ရတယ်လေလုပ်လဲသူတို့ကလေးကိုကြည့်ရှုဖို့ဆရာမတို့ကအရန်ကိုတာဝန်ရှိတယ်